ອາໂຫຼ ອາໂຫຼ ສະຫວັດດີພີ່ນ້ອງ. ມື້ນີ້ກໍຊິໃຫ້ລູກສາວເຮັດແນວກິນສູ່ກິນເນາະພີ່ນ້ອງເນາະ. ນາງກໍຊິໂຊຝີມືພະແນງໝູ ພະແນງໝູພະນະພີ່ນ້ອງ ໂອ້ ຂ້ອຍເວົ້າຜິດ ພະແນງໄກ່ຈ້າ ໃສ່ຟັກທອງ ຫຼືບັກອືບ້ານເຮົາລະພີ່ນ້ອງເອີຍ. ລົດຊາດອອກມາເປັນແບບໃດບໍ່ຮູ້ ແຕ່ທີ່ຮູ້ໆ ແຊບບໍ່ແຊບກໍຕ້ອງກິນຄ່ະພີ່ນ້ອງຂາ. ລູກສາວຫຼ້ານາງເປັນຄົນມັກເຮັດແນວກິນເນາະພີ່ນ້ອງເນາະ ແຕ່ວ່າເຮັດຍາມໃດກິນກໍບໍ່ໄດ້ພີ່ນ້ອງເອີຍ ເຄັມຄັກເຄັມແນ່ພີ່ນ້ອງ. ອາໄສກິນເຂົ້າຫຼາຍໆລະພີ່ນ້ອງ ກິນກັບໜ້ອຍໆເອົາເນາະ. ພະແນງໄກ່ໃສ່ຟັກທອງມື້ນີ້ນາງກໍເຮັດງ່າຍໆພີ່ນ້ອງ ເພາະວ່ານາງເຄີຍເຮັດມາກ່ອນແລ້ວ. ແມ່ກໍໄດ້ຢືນບອກກຳກັບເປັນບາງຢ່າງເນາະພີ່ນ້ອງເນາະ ວ່າຢ່າເຮັດເຄັມຫຼາຍເດີລູກ ແມ່ຊິກິນບໍ່ໄດ້. ມາຢືນເບິ່ງຕອນນາງປຸງລົດນີ້ລະພີ່ນ້ອງ ຂ້ອຍຢ້ານມັນເຄັມ ຂ້ອຍຢ້ານຂ້ອຍກິນບໍ່ໄດ້ຊັ້ນດອກຫວາ. ນາງກໍວ່າແມ່ຮັບປະກັນໄດ້ເລີຍ ຮອບນີ້ຫຼ້າບໍ່ເຮັດເຄັມ. ເຮັດແລ້ວໆ ຖືວ່າລົງໂຕຢູ່ພີ່ນ້ອງ ຮອບນີ້ແຊບຄັກຢູ່ ມາເດີຈ້າ.